ສະບາຍດີຍາມເຊົ້າຈ້າພີ່ນ້ອງ ສະບາຍດີຢູ່ຮ່າງໄຮ່ຮ່າງນາຈ້າ ວັນນີ້ ສະບາຍດີພີ່ນ້ອງ ຍາມເຊົ້າໆ ໜາວເຢັນວອຍໆ ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງເດີ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ ຕອນເຊົ້າໆ ຕາມລຸງພອນລົງມາຮ່າງນາພີ່ນ້ອງ ຕັດໄມ້ແຊມຮົ້ວແລ້ວຈ້າ ບາດນີ້ປູກແລ້ວແຫຼະ. ດຽວງອກເພິ່ນຂຶ້ນຂຽວໆ ດຽວງົວຊິຢາກມາສໍ້ເນາະ ເລີ່ມແຊມຮົ້ວໃຫ້ເພິ່ນແໜ້ນໜາແລ້ວບາດນີ້ພີ່ນ້ອງ ປ້ອງກັນໄວ້ລະ. ໂອ້ ນ້ຳແຫ້ງເລີຍ ບໍ່ແມ່ນມີຂຽດຊາຍຢູ່ບໍ່? ມັນນະບໍ່ຈັກ ມັນນົກບໍ່ຈັກ ມາຕັດໄມ້ເດີເຖົ້າ ມາຕັດໄມ້ ບໍ່ແມ່ນມາເບິ່ງມັນ. ອຸ້ຍ ເຖົ້າພອນນີ້ເນາະ ເວົ້າໃຫ້ລຸງພອນ ປ້າບົວພັດຊິເບິ່ງຂຽດນ້ອຍກໍ ເບິ່ງຂຽດຊາຍກໍໜ້ອຍໜຶ່ງ ນ້ຳມັນແຫ້ງເດ້ ວ່າມັນບໍ່ມີໂນນດິນຊາຍເນາະພີ່ນ້ອງ. ໂອ້ຍ ບໍ່ແມ່ນ ມັນອັນນັ້ນ ອາກາດດີດີມື້ນີ້ພີ່ນ້ອງ ອາກາດດີດີ ລົມວອຍໆ ເອົາໂລດ ຕັດເອົາໃຫ້ເບິດ ຂຶ້ນໄປແຊມ ຊຸມມັນແກ່. ໂອ້ຍ ກ້ອງປ້າບົວຄືແກ່ງວືດໆແນວນີ້ເຮີ ບໍ່ມີໜໍ່ໄມ້ບໍ? ຕັດໄມ້ໄຜ່ຈ້າພີ່ນ້ອງ ໄມ້ໄຜ່ບ້ານຢູ່ຮ່າງນາ. ເບິ່ງປ້າບົວອ້ອມຂຶ້ນໄປທາງໄມ້ກ່ອນເດີ ອ້ອມຂຶ້ນໄປທາງພຸ້ນກ່ອນ ຫາເບິ່ງແໜງໜໍ່ໄມ້ເພາະ ເອົານຳເຂົານະ ບຸກ ລຸງພອນ ບຸກ ແຊງເຈົ້າບໍ່ມີ ທາງກໍ່ໄຟ ໄປໝົດ ທາງອອກໄດ້ເຫັດ ເຫັດເຮົາຊິອອກຢູ່ບໍ່ດຽວນີ້ນະ? ໂອ້ຍ ບໍ່ແມ່ນຊິເອົາໄປໝົດໄປ ນີ້ໄດ໋ພີ່ນ້ອງ ບ່ອນເກັບເຫັດປວກຫຼາຍໆກັບເຈ້ຊີນັ້ນ ນີ້ໆ ຢູ່ກໍໄຜ່ກໍນີ້ໄດ໋ ຮ່າງນາປ້າບົວນີ້ ເຫັດປວກດອກໃຫຍ່ໆຫຼາຍໆຕອນນັ້ນນະ ຕອນໂທໃຫ້ເຈ້ຊີມາເກັບນຳນະ. ເປັນກໍໄຜ່ ແຕ່ຄາວພໍ່ຄາວແມ່ໃຫຍ່ປ້າບົວປູກໄວ້ພຸ້ນລະພີ່ນ້ອງ ຕັ້ງແຕ່ເປັນຂອງມູນຂອງມັງ ໃຜກໍໃຊ້ໄດ້ ໃນບັນດາເຄືອຍາດອັນດຽວກັນນີ້ ໃຜຢາກໃຊ້ປະໂຫຍດກໍມາຕັດເອົາ ເພິ່ນປູກໄວ້ຫຼາຍພີ່ນ້ອງ ສຸດຫ້ອງຮ່າງນານີ້. ປູກໄວ້ເປັນຈຸດເປັນຈຸດເປັນຈຸດໄປ ແຕ່ຄາວພໍ່ໃຫຍ່ປ້າບົວພຸ້ນ ໜາມກະຈາຍປັກມື ແນ່ ນີ້ເບ້ຍມັນແຊງ ເບ້ຍມັນແຊງ. ເຂົາເຈົ້າບອກຂ້ອຍວ່າຢ່າໄປຊົນມັນນະ ຊົນໄມ້ໄຜ່ ເຂົາຈັ່ງຊິວ່ານີ້ເດ້ ເບ້ຍມັນແຊງເດ້. ມັນບໍ່ເປັນໄມ້ແຍ່ມົດແດງບໍ່ ຈັກອັນນີ້ຊື່ໆນີ້ນະ ມັນເບົາດີໄດ໋ໄມ້ໄຜ່ບ້ານນີ້ເຖົ້າ ຈັກໜ້ອຍກໍຮອດແຍ່ໄຂ່ມົດແດງແລ້ວໄດ໋ພີ່ນ້ອງເອີຍ. ຮອດຍາມແຍ່ໄຂ່ມົດແດງກໍໄປແລ້ວ ເຂົ້າປ່າແລ້ວ ສອງເຖົ້າຕ້ອງແລ່ງຕ້ອງແລ່ງແຫຼະ ພໍດີແຫຼະກັບຮົ້ວສວນແລ້ວ ພໍດີກັບຮົ້ວສວນແລ້ວ. ຫ້ວຍ ຄັນຝົນຕົກເດືອນ ເພິ່ນເອີ້ນວ່າເດືອນຈຽງເດືອນຍີ່ ຜູ້ເຖົ້າເພິ່ນວ່ານີ້ ເດືອນທັນວາ ມະກະລານີ້ ຄັນມີຝົນມານະ ປ່ອຍໆມານະ ໄຂ່ແນ່ແຫຼະ ມົດແດງນະ. ຈັກເພິ່ນເປັນອີ່ຫຍັງລະ ຄັນວ່າມີຝົນມາແຫຼະ ມົດແດງໄຂ່ໂລດເດ້. ບໍ່ມາ ບໍ່ມາກໍບໍ່ຄ່ອຍຈະໄຂ່ ຄັນຝົນບໍ່ມີນະ ໄຂ່ກະບໍ່ຄ່ອຍເຕັມ ຄ່ອຍຕຶງ ບໍ່ຄ່ອຍອັນນັ້ນປານໃດຫັ້ນແຫຼະ ແຕ່ຄັນມີຝົນໂລຍ ຊາປ້າບົວ ທີ່ຜ່ານມານະ ຄັນປີໃດຝົນຕົກ ຊ່ວງເດືອນທັນວາ ມະກະລານັ້ນນີ້ນະ ມີຝົນມານະ ແຍ່ມ່ວນຈ້ະ ແຍ່ມົດແດງ ແຍ່ທາງໃດກະໄຂ່ ແຍ່ທາງໃດກະໄຂ່ໂລດແຫຼະ ເທິງເຈັບເທິງແສບ. ມົດແດງມັນກັດແລ້ວມັນຍ່ຽວໃສ່ເນາະ ຄືເພງໄປຈະລອກເນາະພີ່ນ້ອງ. ລົມມາແລ້ວກໍຫັກຖົບຫັກທ້າວລົງເບິດເນາະ ໄມ້ກໍໄດ້. ໄມ້ໄຜ່ກະປະໄວ້ກະດອກຖິ້ມ ຕາຍຖິ້ມພີ່ນ້ອງ. ຍາດພີ່ນ້ອງເພິ່ນກະ ໃຜກະປູກໄວ້ຕາມແຄມເຮືອນແຄມຊານ ຄືປ້າບົວປູກໄວ້ແຖວໜອງຫັ້ນແຫຼະ. ກະຖ້າໃຊ້ບໍ່ຫຼາຍກະບໍ່ຄ່ອຍໄດ້ລົງມາຕັດເອົາເນາະ ຢູ່ຫາງນານີ້ນະ ໃຜກະເອົາແຕ່ແຖວເຮືອນເຈົ້າຂອງກະພໍແລ້ວ ແນວນີ້ນະ ເພາະວ່າມັນຫຼາຍ. ຊຸມນີ້ມີຢູ່ສາມກໍນີ້ ສາມກໍໃຫຍ່ໆ ສະເພາະຊຸມນີ້ ກໍໄປເລື້ອຍໆ ພີ່ນ້ອງ ໄປເລາະຫ້ວຍຂຶ້ນໄປນັ້ນນີ້ ເພິ່ນປູກໄວ້ ຢູ່ບ່ອນໂຕ່ງຫາງນາລຸງພອນກໍສອງ ໄມ້ໄຜ່ບ້ານນີ້. ໄປເອົາຕໍມັນຫັ້ນແລ້ວ ໄປເຮັດຫຼັກແຊມຮົ້ວເຮົາ ມັນຈັ່ງແຂງແຮງ. ໂອ້ ລະວັງເດີເຖົ້າ. ເຮັດໄປເລື້ອຍພີ່ນ້ອງ ເຮັດທີລະຢ່າງສອງເຖົ້າ. ປູກແລ້ວກໍຫາເອົາໄມ້ໄປແຊມຮົ້ວ ແຊມຮົ້ວເສັດກໍເຮັດຄ້າງໝາກແຕງໝາກຖົ່ວ ແລ້ວບັດນີ້ພໍດີເລີຍ ກາໄລຍະໄປເລື້ອຍໆ ເລື້ອຍໆ ພີ່ນ້ອງ ວາງແຜນກັນໄປເລື້ອຍໆ. ແຕງເພິ່ນໄວແທ້ໃດ ແລ້ວຈັ່ງວ່າຟ້າວແຊມຮົ້ວເລີຍບາດນີ້ ແຊມຮົ້ວໃຫ້ເສັດແລ້ວກໍຊິມາລຸຍຄ້າງແຕງຄ້າງຖົ່ວອີກແຫຼະ. ຈັກຊິມີອັນຊື້ຕາໜ່າງບໍ່ ຫຼືຊິໃຊ້ໄມ້? ຕາໜ່າງແລ້ວສັ່ງເຂົາເອົາມາໃຫ້ ສັ່ງແລ້ວ. ໂອ້ ມີແຕ່ສັ່ງກັບສັ່ງ ພໍ່ໃຫຍ່ພອນບາດນີ້ ສັ່ງຕາໜ່າງ ຈ້ຳຊິເງິນກັບເງິນ ບໍ່ມີເງິນ ສັ່ງປ້າແລ້ວປູມາໃຫ້ຫ້າອັນຫວາ. ຊື້ຕາໜ່າງໃໝ່ດຽວນີ້ເນາະພີ່ນ້ອງ ບໍ່ມີເງິນໃດ. ສັ່ງຂອງເຂົາຖິ້ມແລ້ວ ມາສ້ອມມາແຊມເອົາ. ໂອ້ຍ ຟັງແດ່ພີ່ນ້ອງ ເອົາ ຕາມລຸງພອນວ່າ ໄຄກວ່າບໍ່ມີ ໄຄກວ່າບໍ່ມີ ໄຄກວ່າບໍ່ໄດ້ ຂອງເຂົາຖິ້ມແລ້ວກໍເປັນຂອງໃໝ່ຂອງເຮົາ. ໄປຫາສ່ອງເບິ່ງແໜງໜໍ່ໄມ້ ກໍໃຫ້ລຸງພອນຕັດປົກໆໄປນີ້ຊະກ່ອນ ໄປເບິ່ງກໍນັ້ນ ຈັກວ່າມີ ເພິ່ນຢູ່ໃນດິນຊາຍ ກໍນີ້ແຫ້ງແລ້ງຊະເຫຼືອເກີນ ບໍ່ມີຈັກແໜງ. ອັນກໍນັ້ນມັນມີແໜງໜຶ່ງໄດ໋ ແໜງໃຫຍ່ ໃສ? ກໍຂອງເຮົາຫັ້ນເດ້ ຢູ່ຫາງໂຕ່ງຫັ້ນນະ ບໍ່ ສຸດທາງເທົ່ານັ້ນແຫຼະ ກໍສຸດທ້າຍນີ້ ມື້ນັ້ນບໍ່ ມໍຕົ້ນນີ້ເດ້ ໜໍ່ໄມ້ໄຂ່ຄືບໍ່ມາເອົາ ໄປເບິ່ງກ່ອນ ພີ່ນ້ອງ. ລະຫວ່າງລໍລຸງພອນຕັດໄມ້ນີ້ ປ້າບົວລອງມາຄົວເບິ່ງຂຽດຊາຍພີ່ນ້ອງ ເຫັນໄດ໋ ມີໄດ໋ພີ່ນ້ອງ ນີ້ ປ້າບົວເລີ່ມຄົວກໍເລີ່ມເຫັນ ປ້າບົວຊິຄົວຂຽດຊາຍລໍລຸງພອນໄປເລື້ອຍໆ ພີ່ນ້ອງ ເບິ່ງວ່າມັນຊິມີບໍ່ ຫຼືວ່າມັນຊ່ຳເຫັນນີ້ບໍ່ເນາະ. ນີ້ໆໆ ພີ່ນ້ອງເຫັນບໍ່ນີ້ ຂຽດຊາຍ ຂຽດເຂົ້າໄງຫັ້ນແຫຼະພີ່ນ້ອງ ຢູ່ຕາມຫ້ວຍ ນີ້ ຄົວກໍເຫັນເລີຍສອງໂຕເນາະ. ລະຫວ່າງລໍລຸງພອນ ນີ້ໆໆ ຂຽດສອງໂຕ ຂຽດຊາຍຈ້າ ອັນນີ້ເພິ່ນເອີ້ນວ່າຂຽດຊາຍບ້ານປ້າບົວນີ້ ສອງໂຕ. ມາລອງຄົວເບິ່ງດູພີ່ນ້ອງ ລອງຄົວເບິ່ງດູ ແຕ່ວ່າດິນເພິ່ນຍັງປຽກແຮງ ຕ້ອງໃຫ້ເພິ່ນແຫ້ງກວ່ານີ້ຈັກໜ້ອຍເນາະ. ນີ້ເພິ່ນຊິຝັງຢູ່ນຳຊາຍ ຢູ່ນຳຫ້ວຍນີ້ ບ່ອນໃດທີ່ມີຊາຍນີ້ພີ່ນ້ອງ. ບໍ່ວ່າມີເທົ່ານີ້ນະເນາະພີ່ນ້ອງເນາະ ຕ້ອງໄປບ່ອນຊາຍຫຼາຍໆ ໄປແລ້ວບໍ່? ຊາຍຫຼາຍໆ ແລ້ວກະແຫ້ງ ໂອ້ຍ ແຫ້ງກວ່ານີ້ຈັກໜ້ອຍ. ອັນນີ້ເພິ່ນເລີ່ມ ອັນນີ້ເພິ່ນຫາແຕ່ຊິເລີ່ມແຫ້ງຫັ້ນນະພີ່ນ້ອງ. ນີ້ວິທີຄົວຂຽດຊາຍຊິເຮັດແບບນີ້ແຫຼະ ຖ້າມີກະຊິໂດນເບົ້າເພິ່ນ ຄືເບົ້າກົບນີ້ແຫຼະພີ່ນ້ອງ. ອອກຂຶ້ນມາ ປີ້ນຂຶ້ນມານັ້ນ ແຕ່ວ່າມັນຍັງຊຸ່ມແຮງເນາະພີ່ນ້ອງ ມັນຍັງຊຸ່ມແຮງ. ແນ່ ເຮັດບາດແລກພັດເຫັນ ເຮັດບາດຕໍ່ໄປພັດບໍ່ມີພີ່ນ້ອງເອີຍ. ຫຼອກຂ້ອຍບໍ່ ເຈົ້າຫຼອກຂ້ອຍບໍ່? ຄ່ອນຂ້າງຊິຫົກແດ່ຈັກໜ້ອຍ. ນີ້ ຕອນເຮັດແຕ່ແລກໆ ກໍຄືເຫັນຢູ່ຊະເນາະພີ່ນ້ອງ ແຕ່ວ່າຊ່ວງອັນ ເດ້ໆໆ ບໍ່ແມ່ນບໍ່ນີ້ ຫຍ້າໝອກດູ ຂີ້ກະເດືອນ. ໂອ້ຍ ລູກເອີຍ ຢ່າມາສໍ້ແມ່ຕິລະ. ເຫັນແຕ່ຂີ້ກະເດືອນ ເຫັນແຕ່ໄສ້ເດືອນ. ນີ້ວ່າປ້າບົວບໍ່ເຫັນບໍ່ວະ? ແໝ ບັດເຮັດໄປພັດບໍ່ມີເນາະພີ່ນ້ອງເນາະ. ເອົາ ລອງໄປເຮັດເບິ່ງບ່ອນໃໝ່ດູ ລອງໄປຫາເບິ່ງບ່ອນໃໝ່ດູ. ນີ້ພີ່ນ້ອງ ເພິ່ນຊິຢູ່ລັກສະນະນີ້ເດ້ ແຕ່ວ່າດິນເພິ່ນຍັງຊຸ່ມແຮງພີ່ນ້ອງ ມັນເລີຍເບິ່ງບໍ່ອອກວ່າບ່ອນໃດເປັນຊາຍເນາະ. ມັນຕ້ອງຈັກໄລຍະໜຶ່ງຈັ່ງຄ່ອຍມາເບິ່ງມາອັນນັ້ນກັນນີ້. ເພິ່ນຊິຢູ່ເປັນໂບະເປັນເບົ້າແບບນີ້ ຖ້າເຮົາຄົວໄປ. ບ້ານປ້າບົວເອີ້ນວ່າຄົວຈ້ະ ເອົາສຽມເກ່ຍໆໆໆໄປແບບນີ້ແຫຼະຈ້ະພີ່ນ້ອງ. ນີ້ ເພິ່ນກໍຊິຢູ່ລັກສະນະນີ້ຂອງເພິ່ນແຫຼະນີ້ ຄ້າຍໆເບົ້າກົບຫັ້ນແຫຼະນີ້ເດ້. ນີ້ ເບົ້າຂອງເພິ່ນນີ້ ຢູ່ລັກສະນະນີ້ຈ້ະພີ່ນ້ອງ. ດຽວປ້າບົວຊິອັນນັ້ນເບິ່ງ ປ່ອຍເພິ່ນໄວ້ນີ້ລະພີ່ນ້ອງ ແຕ່ປ້າບົວຊິບໍ່ເອົາເພິ່ນເດີ ປ່ອຍເພິ່ນ ປະເພິ່ນໄວ້ນີ້ລະ. ເຮັດໃຫ້ພີ່ໃຫ້ນ້ອງເບິ່ງຊື່ໆ ເພາະວ່າບໍ່ໄດ້ຕຽມການມາ ຕ້ອງມີຖັງມີອີ່ຫຍັງມາໃສ່ຄັກແນ່ນີ້. ດິນເພິ່ນຍັງປຽກແຮງພີ່ນ້ອງ. ສັກໄລຍະໜຶ່ງລະຊິພາມາຄົວຂຽດຊາຍເດີຈ້ະ ຊິພາມາເລາະຄົວຂຽດຊາຍເບິ່ງ. ຕ້ອງຊວນເພື່ອນສາວມາເປັນເພື່ອນເດ້. ນີ້ໆໆ ພີ່ນ້ອງນີ້ ນີ້ໆ ອຸ້ຍ ມີຢູ່ໃດ໋ພີ່ນ້ອງ ຕາມຈິງກະນີ້ ນີ້ໆ ເຫັນບໍ່ນີ້? ນີ້ ປ້າບົວຄົວເພິ່ນຂຶ້ນມານີ້ ຈາກເບົ້າເພິ່ນນີ້ນະ. ພໍມີພໍເຫັນຢູ່ເນາະ. ໃຫ້ດິນເພິ່ນແຫ້ງກວ່ານີ້ຈັກໜ້ອຍສາກ່ອນ ຄົວມ່ວນແບບວ່າແຕກປຸ້ຍໆໆໆໄປຫັ້ນນະພີ່ນ້ອງ. ຊ່ວງນີ້ເພິ່ນກໍຍັງປຽກແຮງນີ້ ນ້ຳເພິ່ງແຫ້ງ. ປະເພິ່ນໄວ້ກ່ອນ ດຽວຊິພາມາເລາະຄົວຂຽດຊາຍເດີພີ່ນ້ອງ ຈັກມື້ເດີ. ອາດຊິມີຢູ່ ພໍໄດ້ອ່ອມຢູ່ບໍ່ຈັກ ໄປອ່ອມໃສ່ຜັກອັນນັ້ນນະພີ່ນ້ອງ ຜັກຂີ້ສົ້ມດ່າງຂົມຫັ້ນນະພີ່ນ້ອງ ເຄີຍຮູ້ຈັກບໍ່? ບ້ານປ້າບົວເຂົາຈະນິຍົມກິນໄດ໋ ຜັກຕາມລະດູການ ເພິ່ນເກີດຕາມໄຮ່ນານີ້ນະ. ຜັກດ່າງຂົມ ຜັກອັນດ່າງສົ້ມດ່າງຂົມຫັ້ນນະພີ່ນ້ອງ ອ່ອມໃສ່ຂຽດ. ໂອ້ຍ ມີເດ້ພີ່ນ້ອງ ນີ້ສອງເລີຍນີ້ ຢູ່ຮຽງກັນນີ້ ນີ້ ນີ້ພີ່ນ້ອງ ເຫັນນຳບໍ່? ເຫັນນຳປ້າບົວບໍ່ນີ້? ສອງເບົ້າ ເພິ່ນຢູ່ລວມກັນນີ້ ຮຽງກັນຕອກມອກຢູ່ນີ້. ອັນນີ້ເອີ້ນວ່າຂຽດຊາຍຈ້າ ບ້ານປ້າບົວເອີ້ນວ່າຂຽດຊາຍຈ້າ ແຕ່ວ່າທາງອື່ນເອີ້ນຫຍັງບໍ່ຮູ້ເດີຈ້າເດີ. ແຕ່ບ້ານປ້າບົວເອີ້ນວ່າຂຽດຊາຍນີ້ ເຫັນບໍ່? ເພິ່ນຢູ່ສອງເບົ້າຕອກປອກຢູ່ນຳກັນ. ປ້າບົວກໍມາກວນເພິ່ນ ຢາກໃຫ້ພີ່ໃຫ້ນ້ອງເຫັນນຳເດ້ພີ່ນ້ອງ ນີ້ ກວນເພິ່ນ. ນີ້ ເພິ່ນຢູ່ເບົ້າຂອງເພິ່ນ ນີ້ ຖ້າມາຄົວອີ່ຫຼີກໍອາດຊິພໍໄດ້ອ່ອມໄດ້ແກງຢູ່ໄດ໋ນີ້ເນາະ ພີ່ນ້ອງເນາະ. ສອງໂຕຢູ່ຄູ່ກັນເລີຍຈ້າ. ອັນນີ້ຮຽກວ່າຂຽດຊາຍຈ້າ. ນີ້ ໂອ້ຍ ມືປ້າບົວກໍສັ່ນດຶດໆໆໆໆ ນີ້ ຂຽດຊາຍຈ້າພີ່ນ້ອງ ຂຽດຊາຍ ສອງໂຕຈ້າ. ເອົ້າ ຢູ່ເບົ້າເພິ່ນໄປ. ມີຢູ່ໃດ໋ເຮີ້ຍ ຂຽດຊາຍເຮີ້ຍ. ປຸບກໍເຫັນປັບເນາະ. ປ້າບົວກໍຍັງວ່າດິນເພິ່ນບໍ່ແຫ້ງ ດິນເພິ່ນບໍ່ແຫ້ງ. ໂອ້ຍ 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 ໄປອີກແລ້ວ ນີ້ໆໆໆ ເອົ້າ ນີ້ ເບົ້າເພິ່ນພີ່ນ້ອງນີ້ ເພິ່ນເປັນເບົ້າແລ້ວນີ້ ສຽມປ້າບົວຖືເມື່ອກີ້ເຕັນດອງໜີເລີຍ. ຊິມີເບົ້າເພິ່ນຢູ່ນີ້ເນາະ ເອົາພຽງ ໂອ້ຍ ຕ້ອງ ຊວນເພື່ອນສາວມາຫາແລ້ວນັ່ງຫາກັນໄປ ຕ້ອງໃຊ້ເວລາໄດ໋ພີ່ນ້ອງ ຫາຂຽດຊາຍນະ ເຮົາຕ້ອງໃຊ້ເວລານັ່ງຂົ້ວໄປແບບນີ້ແຫຼະ ເອົາສຽມຄ່ອຍສວບໄປແບບນີ້ ເຮັດແຮງກໍບໍ່ໄດ້ ມັນຊິຖືກໂຕເພິ່ນເນາະ. ນີ້ ນີ້ ດິນຊາຍ ຢູ່ຕາມດິນຊາຍຈ້າ. ເບິ່ງ ມາກວນເພິ່ນກ່ອນ ຂ້າເວລາລຸງພອນ ຖາງເອົາໄມ້. ປ້າບົວກໍຊິມາລອງເບິ່ງ ເຊີເວເບິ່ງນີ້ລະ ແຕ່ໃຈປ້າບົວຢາກໄປຫາຂຸດຂຽດໂມ້ ຂຸດກົບພຸ້ນແຫຼະ. ໂອ້ຍ ນະ ຖືກອີກແລ້ວພີ່ນ້ອງນີ້ ນີ້ ເບົາເພິ່ນນີ້ ເຫັນບໍ່ນີ້ ນີ້ ຖ້າຊິເອົາອີ່ຫຼີກໍໄດ້ຢູ່ໄດ໋ນີ້ພີ່ນ້ອງນີ້. ຖືກອີກແລ້ວນີ້ ເຕັ້ນດອງໆ ນີ້ ນີ້. ຈອບ ອຸ້ຍ ນີ້ໂຕໜຶ່ງນີ້ ເອົ້າ ມີຫຼາຍຢູ່ພໍ່ມຶງ ຂຽດ ຮະ ມັນບໍ່ມີເວລາເອົາຕິ ຈັກໜ່ອຍເຈົ້າກໍຊິເມືອປາຂ້ອຍ ມັນກໍບໍ່ພໍໄດ້ ພໍຊິໄປເຮັດຫຍັງເນາະ. ຮະ ບໍ່ ພາສາຊ່ຳຂຽດຊາຍ ເອີຍ ລຸງພອນດູຖູກຂ້ອຍໄປແລ້ວ ເພິ່ນວ່າບໍ່ວ່າຕິ ຊິໃຫ້ຜົວມາເຮັດຊ່ອຍ ເພິ່ນວ່າ ພີ່ນ້ອງ ບໍ່ເດິກ ພາສາຊ່ຳຂຽດຊາຍເນາະ ພີ່ນ້ອງເນາະ. ນີ້ໆ ເບົາເພິ່ນບໍ່ທັນໄດ້ໂດນ ນີ້ໆ ພີ່ນ້ອງນີ້ ນີ້ເຫັນບໍ່ນີ້ ນີ້ ປ້າບົວຖືກເບົາເພິ່ນອີກແລ້ວ ນີ້ ເພິ່ນຢູ່ລັກສະນະນີ້ເດີ ຂຽດຊາຍເດີ ນີ້ໂຕໜຶ່ງ ນີ້ເບົາເພິ່ນ ເບົາໂຕໜຶ່ງນີ້ ນີ້ເຕັ້ນດອງອອກໄປ ນີ້ໂຕໜຶ່ງ ນີ້ຈ້າພີ່ນ້ອງ ນີ້ນະ ອັນນີ້ຄືເບົາຂຽດຊາຍຈ້າ ພີ່ນ້ອງຈ້າ ນີ້ ນີ້ເພິ່ນຢູ່ເບົາແບບນີ້ຈ້າ. ນັ້ນ ນີ້ເດ້ ໂຕເພິ່ນກະຊິປະມານນີ້ ນັ້ນ ໄປແລ້ວ ມາກວນ ຊິມີຫຼາຍຢູ່ ຊິມີຫຼາຍຢູ່ ຖ້າເຮັດອີ່ຫຼີ ຊວນເຈ້ຈຽບບໍ່ນໍ? ຊວນເຈ້ຈຽບມາຫາບໍ່ນໍພີ່ນ້ອງ? ດີກວ່າໄປຫາຂຸດປູຢູ່ນຳທົ່ງຢູ່ບໍ່ຈັກເນາະພີ່ນ້ອງເນາະ ບໍ່ຮ້ອນພ້ອມໄດ໋ ລົງມານັ່ງນຳຫ້ວຍນຳຮົ່ມໄມ້ນີ້. ອຸ້ຍ ມີອີ່ຫຼີພໍ່ມຶງ ຂຽດຊາຍນີ້. ນີ້ພີ່ນ້ອງ ເຈີອີກແລ້ວ ນີ້ ເດີ ປ້າບົວໃສ່ເບິ່ງເດີນີ້ ເບົາເພິ່ນ ເຈີອີກແລ້ວ ປ້າບົວເຈີອີກແລ້ວ ເບົາເພິ່ນນີ້ ນີ້ ນີ້ເບົາຂຽດຊາຍຈ້າ ນັ້ນ ອຸ້ຍ ໂຕນີ້ໂຕໃຫຍ່ພີ່ນ້ອງ ນີ້ ຄ້າຍໆກົບຫັ້ນໃດ ເພິ່ນກະອັນນັ້ນໄວ້ພີ່ນ້ອງ ເພິ່ນກະປິດໜ້າໄວ້ພໍອີກ ເວລາເຮົາເຫັນນະ ນະ ນີ້ເບົາຂຽດຊາຍ. ເບິ່ງແດ່ເພິ່ນຢູ່ນະ ເພິ່ນຢູ່ລັກສະນະນີ້ແຫຼະພີ່ນ້ອງນີ້. ນັ້ນເບົາເພິ່ນ ຂຽດຊາຍຈ້າ ມີເສີຍແຖວນີ້ ນີ້ ນີ້ ປ້າບົວເຮັດ ປາກໍບໍ່ພາວກວນເພິ່ນຫຼາຍດອກ ບໍ່ພາວກວນເພິ່ນດອກພີ່ນ້ອງ ໄປ ແຕ່ຈະລອງຊວນເບິ່ງເພື່ອນສາວ ຫຼືວ່າເຈ້ຈຽບເບິ່ງກ່ອນ ຊິມີໃຜມາເປັນເພື່ອນປ້າບົວບໍ່. ເບິ່ງແດ່ພີ່ນ້ອງ ແລ້ວເພິ່ນຢູ່ເປັນຈຸ້ມເປັນຊຸມ ແຮ່ງຄົວໄປແຮ່ງເຫັນພີ່ນ້ອງ ຂຽດຊາຍ ນີ້ ບ້ານປ້າບົວເອີ້ນວ່າຂຽດຊາຍ. ເບິ່ງແດ່ພີ່ນ້ອງ ແຮ່ງຄົວແຮ່ງມີ. ແບບນີ້ມ່ວນຢູ່ໃດ໋ ຖ້າເຮົາມາຫານະ ຖ້າເຮົາມາຫານະ ອີ່ຫຼີນະມ່ວນເດີ ເຈີແບບນີ້ພີ່ນ້ອງ. ເຈີບ່າວເພິ່ນນັ້ນ. ມີໃຜເຄີຍຫາເຄີຍເຫັນແບບນີ້ບໍ່ພີ່ນ້ອງ? ແບບບ້ານປ້າບົວອັນນີ້ຊິມີແບບນີ້ໄດ໋ ຕາມລະດູເພິ່ນໄດ໋ພີ່ນ້ອງ. ກ່ຽວເຂົ້າແລ້ວ ນ້ຳຫ້ວຍຫາງໄຮ່ຫາງນາແຫ້ງ ກໍຊິພາກັນຄົວຂຽດຊາຍແບບນີ້ລະຈ້າພີ່ນ້ອງ. ນີ້ ລຸງພອນກໍໂປກໂປກໂປກໄປ ສ່ວນປ້າບົວກໍມາຫາກວນຂຽດຢູ່ອັນແຖວຫ້ວຍຈ້ະ. ໄປເບິ່ງລຸງພອນຈ້ະພີ່ນ້ອງ ປະເພິ່ນໄວ້ນີ້ແຫຼະ. ດຽວເພິ່ນກໍເຮັດເບົ້າໃໝ່ ບໍ່ເປັນຫຍັງດອກນະ. ປ້າບົວເຮັດແນວນີ້ ກໍດຽວເພິ່ນກໍອອກຈາກເບົ້ານີ້ ເພິ່ນກໍຊິໄປເຮັດເບົ້າໃໝ່ ຖ້າເຮົາບໍ່ເອົາເພິ່ນໄປເນາະ. ໄປສ່ອງເບິ່ງລຸງພອນວ່າໄປເຖິງໃດແລ້ວພີ່ນ້ອງ. ເລີ່ມຕັດໄດ້ຫຼາຍເຕີບແລ້ວພີ່ນ້ອງ. ລັກຫົວລາວ ຊິໃຊ້ໄມ້ໄຜ່ຫວາດນີ້ລະ ໄມ້ອັນອື່ນມັນກໍຕ້ອງໄດ້ເສຍເງິນຜ່າເນາະພີ່ນ້ອງ. ໃຊ້ໄມ້ໄຜ່ຫວາດໄປສ້ອມໄປແຊມເອົາກ່ອນ. ດຽວກໍຊິຂົນຂຶ້ນລົດໄຖເມືອສ້ອມເມືອແຊມ ຕັດໄປເລື້ອຍໆ ຈັກສາມສີ່ມື້ກໍຊິບໍ່ຮອບບໍ່ເນາະ ຮົ້ວຫາງນາ ຮົ້ວອັນສວນຜັກຂອງພອນພຸ້ນ ສັດລົງ ສັດລົງ. ນີ້ ຕາມນ້ຳກຳລັງແຫ້ງແບບນີ້ພີ່ນ້ອງນີ້ ຂຽດຊາຍ ນີ້ ຕາມນ້ຳກຳລັງແຫ້ງນີ້ ມີ ອັນນີ້ຄື ຜູ້ປູກຂາຍຈ້າ. ອີ່ຫຍັງເອີຍ? ບໍ່ດອກເຮີ້ຍ. ນີ້ ຜູ້ປູກຂາຍ ປູກຂາຍເພິ່ນຊິຢູ່ຕາມຫ້ວຍພີ່ນ້ອງ ທີ່ປ້າບົວເອົາໄປລາບນະ ລຸງພອນມາຫາໃຫ້ນະ. ເຫັນເປັນແບບນີ້ນະ ຂຸດບໍ່ໄດ້ເຖິງເດີຈ້າພີ່ນ້ອງເອີຍ ຄວາມເລິກຂອງເພິ່ນນັ້ນ. ນີ້ ເຖິງວ່າອັນຄົນນັ້ນກິນ ກິນສະເພາະອັນເວລາເພິ່ນອອກມາຫາກິນ ແຕ່ເພິ່ນເຂົ້າຮູແລ້ວກໍຄືເບິດສິດຊິກິນເພິ່ນລະ. ໂອ້ຍ ອາໄລເນາະ. ໂອ້ ເລາະເບິ່ງອັນບ່ອນຂຽດຊາຍກ່ອນ. ຕາມນ້ຳເພິ່ງແຫ້ງແບບນີ້ແຫຼະນີ້. ນີ້ ນ້ຳເພິ່ງແຫ້ງໄປ ມີໂອກາດມີໄດ້ແບບນີ້ພີ່ນ້ອງ ຂຽດຊາຍ. ໂອ້ ຖ້າຫຼາຍອີ່ຫຼີເພິ່ນກໍຊິມາຢູ່ວັງແນວນີ້ແຫຼະນີ້ ວັງທີ່ແບບວ່ານ້ຳແຫ້ງສຸດທ້າຍໝູ່ຫັ້ນນະ. ນີ້ ຍັງມີນ້ຳຢູ່ໃນນີ້ນີ້ ບັດແລ້ວຂຽດຊາຍເພິ່ນຊິມາລວມກັນຢູ່ນີ້ແຫຼະນີ້ ມານັ່ງຄົວເອົາເລີຍ ໃຕ້ຮົ່ມໄຜ່ນີ້. ຊິຫາໂອກາດຊວນເຈ້ຈຽບ ຫຼືວ່າເພື່ອນສາວມາກ່ອນຈັກມື້. ໂນນດິນຊາຍ ໂນນດິນຊາຍ. ໂອ້ຍ ເອົາມືຂວັດມາຊິໄດ້. ໂພດ ລຸງພອນລາວມ່ວນ ລຸງພອນລາວມ່ວນຈ້າ ລາວຕັດໄມ້. ໂດຍພີ່ນ້ອງ ປ້າບົວກໍຊິເກັບພາບບັນຍາກາດຊ່ວງເຊົ້າ ກິດຈະກຳຂອງສອງເຖົ້າ ລຸງພອນຕັດໄມ້ໄປແຊມຮົ້ວ ສ່ວນປ້າບົວເລາະກວນຂຽດຊາຍໄວ້ສ່ຳນີ້ແຫຼະຈ້າພີ່ນ້ອງ. ເອົາໄວ້ພົບພໍ້ປ້າບົວ ແລະ ລຸງພອນໃນຄລິບໜ້າເດີຈ້າເດີ. ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມ. ເຫັນຈ້າ ສະບາຍດີ ສະບາຍດີພີ່ນ້ອງ ໄປແລ້ວ.